المسيحيين اللي غادروا وتركوا البلد كان قبل دخول داعش، ولأسباب، يعني، أسباب محلية، لأنه التطرف الإسلامي ضغط عليه. والمجتمع الغربي بصورة عامة، وحتى في الشرق، ما يعرفون تكوين وهالشعب وهالمسيحيين من بلاد الرافدين، لكن قوميا، تاريخيا، لغويا، جغرافيا، هم هالأربع مكونات شعب واحد. خصوبة بلاد الرافدين ليس مدحا بالشعب العراقي، لأنه وهذا واقع، ولو أنه العراقيين لا يعرفون بثروتهم الفكرية الموجودة في العراق، وهذه مشكلة، لأنه صار تهميش للمفكرين والأدباء والشعراء والعلماء العراقيين. مستقبل العراق حينما نهتم بأنه هناك ثقافات وأقوام وشعوب ولغات، فيجب حمايتها واهتمام بها حتى تتطور وحتى يبنى. بس السياسة لازم تكون سياسة مبنية على الحكمة وعلى التسامح وعلى خدمة الإنسان، وليس الإنسان يكون في خدمة السياسة. ܛܥܝܢܐ ܠܗܬܐ ܕܡܕܝܢܝܘܬܐ. ܗܕܟܐ ܝܗܘܐ ܦܝܠܣܘܦܐ ܩܪܝܚܐ ܓܠܝܚܐ ܓܠܝܐ ܡܪܝ ܗܘܢܐ ܦܬܝܚܐ، ܩܪܐ ܗܘܐ ܫܘܕܥܐ ܕܐܕܝܘܡ، علامات اليوم، ܘܕܥܬܝܕ ܒܥܒܪܬܐ ܥܡܝܩܬܐ ܓܘ ܕܥܒܪ ܥܬܝܩܐ، ܘܩܪܝܬܐ ܥܡܝܩܬܐ ܠܡܕܝܢܝܘܬܐ ܕܒܝܬ ܢܗܪܝܢ، ܗܝ ܕܡܫܘܪܐ ܠܗ ܟܬܒܬܐ ܘܐܘܡܢܘܬܐ ܘܩܢܘܢܐ ܘܒܢܝܢܐ. ܝܠܗ ܒܪܘܢܐ ܕܗܝ ܬܫܥܝܬܐ ܓܢܒܪܬܐ، ܒܪܘܢܐ ܕܗܘ ܥܡܐ ܕܚܝܐ ܠܗ ܪܕܘܦܝܐ ܟܠܝܗܝ ܙܒܢ̈ܐ. ܙܝܠ ܠܗ ܠܦܪܢܣܐ ܕܩܪܐ ܓܘ ܒܝܬ ܨܘܒܐ ܕܢܝܣ ܒܫܢܬܐ ܕ1974، ܘܦܝܫ ܠܗ ܬܡܐ ܕܗܘܐ ܡܕܝܠܢܐ، متخصص، ܓܘ ܡܕܝܢܝܘܬܐ ܥܬܝܩܐ، ܘܕܩܢܐ ܕܪܓܐ ܕܡܠܦܢܘܬܐ دكتور ܒܫܢܬܐ ܕ1980، ܘܒܬܪ ܚܕܐ ܫܢܬܐ ܩܢܐ ܚܕ ܕܪܓܐ ܐܚܪܢܐ دكتور ܓܘ ܦܝܠܣܘܦܘܬܐ ܡܢ ܒܝܬ ܨܘܒܐ ܕܬܘܠܘܙ ܓܘ ܦܪܢܣܐ. ܡܕܝܢܝܘܬܐ ܕܣܘܪܝܝܐ ܦܝܫ ܠܗ ܝܨܝܦܘܬܐ ܩܕܡܝܬܐ، همه الأول، ܘܗܘܐ ܠܗ ܛܥܢܐ ܕܠܗܛܐ، ܝܥܢܝ ܫܪܓܐ، ܕܡܕܝܢܝܘܬܐ ܠܥܠܡܐ ܕܡܥܪܒܐ. ܡܢܝ ܝܠܗ ܐܘܐ ܛܥܢܐ ܕܗܝ ܫܪܓܐ؟ ܐܢܐ طبعا ܝܘܢ أصل ܕܝܝ ܡܢ عراق، ܡܢ ܡܬܐ ܕܐܣܢܚ، ܒܣ ܡܩܕܡ 42 ܫܢ̈ܐ ܐܬܐ ܠܝ ܠܦܪܢܣܐ، ܒܩܪܝܐ ܒܓܘ ܒܝܬ ܨܘܒܐ ܕܢܝܣ، ܘܡܒܬܪ ܚܠܨ ܠܝ ܡܢ ܬܡܐ، ܙܝܠ ܠܝ ܡܩܪܐ ܠܝ، ܩܪܝܒܐ ܠ10، 15 ܫܢ̈ܐ ܒܓܘ ܕܡܕܝܢܬܐ ܕܬܘܠܘܙ، ܡܩܪܐ ܠܝ ܦܝܠܣܘܦܘܬܐ ܘܬܫܥܝܬܐ ܕܥܡܐ ܕܝܢܝ، ܘܡܒܬܪ ܕܐܝܓܗ ܣܩ ܠܝ ܠܦܪܝܣ، ܘܐܟܐ ܐܝܡܢ ܡܛܐ ܠܝ ܠܦܪܝܣ ܡܫܘܪܐ ܠܝ ܒܟܬܒܐ ܪܫ ܬܫܥܝܬܢ ܘܪܫ ܦܝܠܣܘܦܢ ܘܪܫ ܐܢ ܐܢܫ̈ܐ ܕܩܡ ܥܒܕܝ ܠܗ، ܦܫܩܝ ܠܗ ܝܕܥܬܐ ܕܒܒܘ̈ܬܐ ܠܠܫܢܐ ܥܪܒܝܐ ܘܠܫܢܐ ܣܘܪܝܝܐ. ܐܢܝ ܫܢ̈ܐ ܕܗܘܐ ܠܝ ܐܟܐ ܒܦܪܝܣ، ܦܪܣ ܠܝ 14 ܟܬܒ̈ܐ ܦܝܫ ܠܝ ܡܛܘܝܥܐ ܒܝܗܝ ܘܦܪܝܣܐ ܒܝܗܝ. ܝܠܗ ܪܫ ܬܫܥܝܬܢ ܒܦܪܝܫܘܬܐ ܘܪܫ ܦܝܠܣܘܦܢ، ܗܡ، ܘܐܝܬ ܠܝ أمل أنه ܗܘ ܟܬܒܐ ܐܚܪܝܐ ܕܦܠܛ ܠܗ ܝܠܗ ܡܟܡܘܠܐ ܠܗܝ ܬܫܥܝܬܐ ܕܝܢ. ܕܟܬܘܪ ܦܝܠܣܘܦܐ ܐܦܪܝܡ ܥܝܣܐ ܝܘܣܦ ܒܪܐ ܠܗ ܓܘ ܡܬܐ ܕܐܣܢܚ ܒܫܢܬܐ ܕ1944، ܘܬܡܐ ܡܫܘܪܐ ܠܗ ܝܘܠܦܢܐ، ܘܐܣܢܚ ܝܠܗ ܥܠ ܛܘܪܐ ܕܒܪܡܘܬܐ ܕ1600 ܡܬܪ̈ܐ، ܝܠܗ ܡܐܟ ܚܕ ܚܣܢܐ ܚܝܐ ܠܗܝ ܐܒܗ̈ܐ ܓܘܗ ܚܝ̈ܐ ܡܪܝܪ̈ܐ ܫܒܘܩ ܡܢ ܡܣܟܢܘܬܐ ܕܐܝܬ ܗܘܐ ܠܗܝ. ܡܫܘܢܐ ܠܗ ܠܡܘܨܠ ܡܕܝܢܬܐ ܠܬܡܡܬܐ ܕܝܘܠܦܢܐ ܘܩܪܐ ܠܗ ܥܠ ܐܝܕܐ ܕܐܒܗ̈ܬܐ ܕܘܡܝܢܝܟܝ̈ܐ ܒܬܪܝ ܠܫܢ̈ܐ ܚܕ̈ܬܐ ܐܠܗ، ܥܪܒܝܐ ܘܦܪܢܣܝܐ. ܚܙܝܩ ܠܗ ܠܦܪܢܣܐ ܘܩܢܐ ܠܗ ܕܪܓܐ ܥܠܝܐ ܓܘ ܝܘܠܦܢܐ ܡܢ ܫܢܬܐ ܕ1982، ܡܠܘܦܐ ܘܡܩܪܘܝܐ ܝܗܘܐ ܓܘ ܒܝܬ ܨܘܒ̈ܐ ܡܫܘܚܠܦ̈ܐ ܘܡܕܪܫܝܬܐ ܥܠܝܬܐ ܓܘ ܦܪܢܣܐ. ܡܢ ܫܢܬܐ ܕ1995 ܫܩܝܠ ܠܗ ܡܕܒܪܢܘܬܐ ܕܣܗܡܐ ܕܡܕܢܚܐ ܡܨܥܝܐ ܘܡܥܪܒܐ ܥܪܒܝܐ ܓܘ ܒܝܬ ܦܪܣܐ ܕܠܐܪܡܪܬܢ، ܚܕ ܡܢ ܒܝܬ ܦܪܣܐ ܒܘܫ ܓܘܪ̈ܐ ܓܘ ܦܪܢܣܐ. ܦܪܝܫ ܠܗ ܓܢܗ ܘܕܒܚ ܠܗ ܡܢ ܥܕܢܐ ܕܟܠ ܚܠܡܐ ܘܒܥܘܝ̈ܬܐ ܕܡܬܡܡ ܠܗ ܓܘ ܐܫܛܪܬܐ، توثيق، ܬܫܥܝܬܐ ܕܥܡܢ ܟܠܕܝܐ ܐܬܘܪܝܐ ܣܘܪܝܢܝܐ، ܘܕܘܪܐ ܝܢ ܓܪܐ ܕܡܪܕܘܬܐ ܘܝܪܬܘܬܐ ܣܘܪܝܝܬܐ ܓܘ ܬܪܓܡܬܐ ܕܝܘܠܦܢܐ ܘܣܦܪܝܘܬܐ. ܘܐܢܝ ܚܕܟܡܐ ܡܫܪܝܬܐ ܓܘ ܚܝܘܬܐ ܕܡܢܚܐ ܦܪܘܦܣܘܪ ܐܦܪܝܡ ܥܝܣܐ ܝܘܣܦ. ܒܬܪ 25 ܫܢ̈ܐ ܡܨܐ ܠܗ ܕܐܙܠ ܘܚܙܐ ܠܗ ܐܬܪܐ ܥܝܪܩ ܠܓܗܐ ܩܕܡܝܬܐ ܒܫܢܬܐ ܕ2005، ܘܗܕܟ 2006 ܘܫܢܢ̈ܐ ܐܚܪ̈ܢܐ ܒܥܠܬܐ ܕܚܙܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܝܕܥ ܠܡܛܘܪܢܘܬܐ ܕܚܝܘܬܐ ܬܡܐ ܘܣܓܒܪ ܫܘܬܐܣ̈ܐ ܕܒܢܝ̈ ܥܡܢ، ܘܡܫܘܬܦ ܘܫܪܟ ܓܘ ܠܘܡܕ̈ܐ ܘܝܗܒܠ ܡܡܠܠܐ ܡܫܘܚܠܦܐ. ܫܘܦܐ ܐܟܕܝܡܝܐ ܐܢܢܩܝܐ ܓܘ ܐܪܫܟܝܬܐ ܓܢܒܪܬܐ ܡܢ ܐܪܫܟܝܬ̈ܐ ܕܡܪܕܘܬܐ، ܡܐܟ ܦܪܝܣ، ܩܡ ܥܒܕܐ ܠܗ ܕܨܦܚ ܘܥܒܪ ܓܘ ܦܠܓܐ ܕܟܢܘܫܝܐ ܕܡܥܪܒܐ، ܒܡܠܘܐܐ ܚܕ ܢܝܡܐ ܥܠ ܡܕܝܢܝܘܬܐ ܕܐܬܪܗ ܕܒܝܬ ܢܗܪܝܢ، ܘܡܕܝܢܝܘܬܐ ܕܒܢܝ̈ ܥܡܗ، ܗܘ ܕܝܗܘܐ ܪܕܝܦܐ ܠܙܒܢ̈ܐ ܝܪ̈ܝܟܐ. ܬܡܐ ܐܝܟܐ ܕܥܡܪܗ، ܡܫܘܬܦ ܠܗ ܒܫܬܐܣܬܐ ܕܟܢܘܫܝܐ ܕܕܘܪ̈ܫܐ ܣܘܪ̈ܝܝܐ ܓܘ Collège de France، ܘܟܐ ܩܛܪ ܠܘܡܕܐ ܫܢܬܐܝܬ ܥܠ ܚܕ ܡܠܘܐܐ، ܘܒܬܪ ܟܠ ܠܘܡܕܐ ܦܪܣ ܟܬܒܐ ܟܦܫ ܟܠ ܒܘܨܝܐ ܘܕܘܪܫܐ ܕܠܘܡܕܐ. ܕܟܬܘܪ ܐܦܪܝܡ ܡܫܘܬܦ ܠܗ ܘܫܘܪܟ ܠܗ ܒܪܒܐ ܠܘܡܕ̈ܐ. ܓܘ ܐܪܒܝܠ 2005، ܕܐܟܝ ܦܝܫܐ ܒܢܝܬܐ ܕܝܡܘܩܪܛܝܘܬܐ، ܥܡ 19 ܡܠܦܢ̈ܐ ܝܕܝܥ̈ܐ ܓܘ ܕܘܢܝܐ، ܘܡܨܘܬ ܠܗ ܥܠ ܛܘܟܣܐ ܕܕܘܠܬܐ ܡܢ ܙܒܢܐ ܕܫܘܡܪ̈ܝܐ ܘܐܟܕܝ̈ܐ، ܘܩܢܘܢܐ ܕܚܡܘܪܒܝ، ܘܗܠ ܛܘܟܣܐ ܕܕܝܡܘܩܪܛܝܐ ܘܙܕܩ̈ܐ ܕܒܪܢܫܐ ܕܪܝܐ. ܒܫܢܬܐ ܕ2006 ܒܝܬ ܕܪܫܐ ܩܘܪܕܝܐ ܓܘ ܦܪܝܣ، ܥܡ ܚܘܟܡܐ ܕܐܩܠܝܡܐ ܓܘ ܥܝܪܩ، ܡܘܪܝܙ ܠܗܘܢ ܠܘܡܕܐ، مؤتمر، ܓܘ ܒܝܬ ܨܘܒܐ ܕܨܠܚ ܐܠܕܝܢ ܒܫܡܐ ܕܟܘܪܕܘܠܘܓܝ، ܘܫܘܬܦ ܠܗ ܡܠܦܢܢ ܒܨܘܬܐ ܥܠ ܐܣܘܪ̈ܐ ܒܝܢܬ ܩܘܪܕܝܐ ܘܣܘܪܝܝܐ ܒܙܒܢܐ ܕܫܪܒܬܐ ܡܪܘܢܝܐ ܓܘ ܡܝܦܪܩܝܢ ܒܫܢ̈ܐ ܕ983-1085 ܘܫܫܠܬܐ ܕܐܝܘܒܝ̈ܐ. ܓܘ ܦܪܝܣ ܒܝܪܚܐ ܕܚܙܝܪܢ 2007 ܝܗܒܠ ܠܗ ܡܡܠܠܐ ܥܠ ܕܥܬܝܕ ܕܣܘܪܝܐ ܓܘ ܥܝܪܩ. ܘܒܬܫܪܝܢ ܩܕܡܝܐ ܕܗܝ ܫܢܬܐ ܩܛܪ ܠܗ ܚܕܐ ܓܡܥܬܐ ܠܕܪܫܐ ܟܬܒ̈ܐ ܣܘܪܝܝܐ ܡܬܢܘܝܐ ܥܠ ܦܠܫ̈ܐ ܕܨܠܝܒܝ̈ܐ. ܠܐ ܫܒܝܩ ܠܗ ܠܘܡܕܐ ܕܐܝܬ ܗܘܐ ܠܗ ܐܣܘܪ̈ܐ ܓܘ ܬܫܥܝܬܐ ܐܘ ܠܫܢܐ ܐܘ ܐܝܟܢܝܘܬܐ ܕܥܡܢ، ܕܠܐ ܝܗܘܐ ܡܪܝܙܢܐ ܐܘ ܡܫܘܬܦܢܐ ܒܗ، ܡܐܟ ܠܘܡܕܐ ܕܠܫܢܐ ܕܩܛܪ ܠܗ ܒܟܢܘܢ ܩܕܡܝܐ 2008 ܓܘ ܕܗܘܟ، ܘܡܨܘܬ ܠܗ ܥܠ ܬܘܪܓܡܐ ܦܝܠܣܘܦܝܐ ܕܣܘܪܝܝܐ ܒܕܪ̈ܐ ܡܨܥܝ̈ܐ. ܘܠܘܡܕܐ ܕܠܫܢܐ ܕܩܛܪ ܠܗ ܓܘ ܡܪܕܝܢ ܒܬܫܪܝܢ ܩܕܡܝܐ 2008، ܘܬܡܐ ܝܗܘܐ ܦܘܪܣܬ ܕܣܓܒܪ ܗܘܐ ܕܝܪܐ ܕܙܥܦܪܢ ܘܐܘܪܗܝ ܘܢܨܝܒܝܢ ܥܬܝܩܬܐ، ܘܡܫܘܬܦ ܠܗܘܢ ܓܘ ܐܘܐ ܠܘܡܕܐ ܙܘܕܐ ܡܢ 80 ܝܠܝܦ̈ܐ ܘܒܨܘܝ̈ܐ ܡܢ ܝܘܪܘܦ ܘܐܡܪܝܟܐ ܘܟܢܕܐ ܘܥܝܪܩ ܘܣܘܪܝܐ ܘܠܒܢܢ. ܘܠܘܡܕܐ ܐܚܪܢܐ ܥܠ ܨܘܦܝܘܬܐ، التصوف، ܓܒ ܪܒܢܐ ܕܥܕܬܐ ܕܡܕܢܚܐ ܓܘ ܦܪܝܣ ܒܫܪܟܬܐ ܕܙܘܕܐ ܡܢ 90 ܒܨܘܝܐ. ܘܓܘ ܒܪܠܝܢ ܐܠܡܢܝܐ ܥܠ ܡܫܝܚܝ̈ܐ ܕܥܝܪܩ، ܘܡܘܩܪܒ ܠܗ ܡܠܘܐܐ ܓܘ ܒܠܓܝܟܐ ܘܡܘܚܟܐ ܠܗ ܥܠ ܐܝܟܢܝܘܬܐ ܕܡܫܝܚܝ̈ܐ ܥܝܪܩܝ̈ܐ ܩܕܡ ܗܕܡܐ ܕܡܘܬܒܐ ܕܣܒ̈ܐ ܣܝܢܝܬ ܓܘ ܦܪܢܣܐ. ܦܝܠܣܘܦܐ ܐܦܪܝܡ، ܐܝܟܐ ܕܫܪܐ ܗܘܐ ܘܐܝܟܐ ܕܐܙܠ ܗܘܐ، ܬܦܩ ܗܘܐ ܥܡ ܡܘܪ̈ܕܢܐ ܘܟܬܒ̈ܐ ܘܝܨܝܦ̈ܐ ܒܨܒܘܬܐ ܕܒܢܝ̈ ܥܡܢ، ܘܢܝܫܐ ܝܗܘܐ ܕܡܝܕܥ ܗܘܐ ܕܝܘܠܦܢܐ ܘܕܪܫܐ ܘܡܬܒܬܐ ܘܫܘܬܐܣ̈ܐ ܡܪܕܘܬܢܝ̈ܐ ܥܠܡܝ̈ܐ ܝܠܗ ܪܒܐ ܐܢܢܩܝܐ ܘܡܥܒܕܢܐ ܠܡܩܪܒܬܐ ܕܨܒܘܬܐ ܕܝܢ ܬܐ ܥܠܡܐ. ܘܓܘ ܦܪܝܣ ܓܡܥ ܠܗܘܢ ܚܒܪ̈ܢܐ ܓܘ ܟܘܝܢܐ ܕܚܒܪ̈ܢܐ ܡܢ ܐܬܪ̈ܘܬܐ ܡܫܘܚܠܦ̈ܐ ܒܫܘܪܝܐ ܕܝܪܚܐ ܕܐܝܪ 2013، ܘܝܗܘܐ ܚܕܝܐ ܘܦܨܝܚܐ ܕܗܘܐ ܠܗ ܥܡܝܗܝ ܘܡܘܩܪܒ ܠܗ ܚܕ ܡܡܠܠܐ ܛܠܝܗܝ. ܟܬܒ ܠܗ ܓܘ ܦܬܐ ܦܪܝܫܬܐ ܕܝܗ ܓܘ internet: ܫܠܡܝ ܕܐܚܘܬܐ ܐܠܘܟܘܢ ܟܠܘܟܘܢ. ܘܝܗܘܐ ܚܕ ܦܘܪܣܬ ܪܒܬܐ ܕܝܕܥܚ ܚܕܕܐ. ܘܛܠܝ ܦܪܝܫܐܝܬ، ܐܝܐ ܬܦܩܬܐ ܝܗܘܐ ܚܕܐ ܙܝܦܬܐ ܝܢ جرعة ܚܝܠܢܬܐ ܡܢ ܝܗܒܠܬܐ ܕܠܒܐ ܠܬܡܡܬܐ ܠܟܬܒܐ ܘܣܝܡܐ ܟܬܒ̈ܐ ܥܠ ܬܫܥܝܬܢ ܘܝܪܬܘܬܢ ܠܐ ܝܕܝܥܐ. ܪܓܫ ܠܝ ܕܝܘܬܘܢ ܝܨܝܦ̈ܐ ܒܨܒܘܬܐ ܕܥܡܘܟܘܢ ܘܒܕܥܬܝܕ ܕܝܗ ܥܡܝܩܐ ܓܘ ܐܪܥܐ ܕܐܒܗ̈ܐ. ܡܝܘܩܪܝ ܪܒܐ ܪܘܚܐ ܕܐܚܘܬܐ ܘܚܒܪܘܬܐ ܕܓܣܪܐ ܠܘܟܘܢ ܒܚܕܕܐ. ܘܦܣܩ ܠܗܘܢ ܡܚܕܕܐ ܕܫܬܐܣܝ ܚܕ ܩܢܛܪܘܢ ܕܕܘܪܫܐ ܘܒܘܨܝܐ، ܘܗܘܐ ܠܗ ܩܢܛܪܘܢ ܕܝܘܢܢ ܗܘܙܝܐ ܠܕܘܪܫܐ ܕܥܬܝܕܝ̈ܐ، ܘܝܗܘܐ ܗܕܡܐ ܡܫܬܐܣܢܐ ܘܓܘ ܣܝܥܬܐ ܕܒܚܝܪ̈ܐ ܝܢ لجنة الخبراء. ܡܫܩܠܬ ܚܝܘܬܐ ܝܠܦܢܝܬܐ ܝܠܗ ܡܠܝܬܐ ܒܦܐܪ̈ܐ ܕܡܘܩܪܒ ܠܗ ܓܘ ܣܘܝܕܢ ܘܡܕܝܢܬܐ ܕܢܨܝܒܝܢ ܓܘ ܬܘܪܟܝܐ ܘܐܘܣܬܪܠܝܐ ܓܘ ܣܝܕܢܝ ܘܡܠܒܘܪܢ، ܓܘ ܫܘܬܐܣ̈ܐ ܕܣܘܪ̈ܝܐ ܓܘ ܐܬܪ̈ܘܬܐ ܡܫܘܚܠܦ̈ܐ، ܘܒܦܪܝܫܘܬܐ ܓܘ ܦܪܢܣܐ، ܘܚܕ ܡܢ ܦܐܪ̈ܐ ܫܦܝܪ̈ܐ ܡܥܒܕܢ̈ܐ ܕܦܘܠܚܢ̈ܐ، ܡܘܕܝܬܐ ܕܦܪܠܡܢ ܕܦܪܢܣܐ ܓܘ ܣܘܪܚܢܐ ܝܢ ܐܒܝܕܘܬܐ ܥܡܝܬܐ، الإبادة الجماعية ܕܠܩܘܒܠ ܡܫܝܚܝ̈ܐ ܘܐܝܙܝܕܝ̈ܐ. ܘܐܝܐ ܝܗܘܐ 6 ܒܝܪܚܐ ܕܬܫܪܝܢ ܬܪܝܢܐ 2016. ܟܕ ܝܗܘܐ ܦܝܠܣܘܦܐ ܡܢܚܐ ܐܒܪܗܡ ܥܝܣܐ ܝܘܣܦ، ܐܝܕܝܥܐ ܘܡܫܡܗܐ، ܠܐ ܫܠܐ ܠܗ ܡܢ ܟܬܒܬܐ ܘܡܢ ܝܗܒܠܐ ܥܕܢܐ ܦܪܝܫܬܐ ܠܣܦܪ ܝܘܡܐ ܡܓܠܝܬܐ ܘܦܪܫܐ ܥܕܢܐ ܠܬܦܩܝܬܐ ܥܡ ܪܕܝܘ ܘܬܠܒܝܙܝܘܢ ܠܐܣܪ̈ܝܐ ܕܛܠܒܝ ܗܘܘ ܡܢܗ. ܫܒܝܠܐ ܕܝܘܕܥ̈ܐ ܦܪ̈ܝܫܐ ܥܒܕ ܠܗܘܢ ܥܡܗ ܬܦܩܝܬܐ ܡܐܟ ܣܘܪܝܘ TV ܘܐܫܘܪ TV ܘܦܪܣ ܚܙܘܐ ܕܦܪܢܣܐ ܒܠܫܢܐ ܦܪܢܣܝܐ ܘFrance 24 ܒܠܫܢܐ ܥܪܒܝܐ ܘܦܪܣ ܩܠܐ ܕܦܪܢܣܐ ܘܦܪܣ ܩܠܐ ܕSBS ܐܘܣܬܪܠܝܐ ܒܬܪܘܝ ܠܫܢ̈ܐ، ܐܬܘܪܝܐ ܘܥܪܒܝܐ، ܘܦܪܣ ܩܠܐ ܕܡܘܢܬܝ ܟܪܠܘ. ܓܠܝܘܢܪ̈ܐ ܟܬܒ ܠܗܘܢ ܟܬܝܒ̈ܬܐ ܪܒܐ ܥܠ ܦܘܠܚܢ̈ܐ ܘܬܦܩܝܬ̈ܐ ܥܒܕ ܠܗܘܢ ܥܡܗ، ܡܐܟ ܐܢܥܡ ܟܟܟܝ ܘܡܠܠܐ ܦܪܓ ܘܗܠܟܘܬ ܚܟܝܡ، ܡܠܦܢܐ ܝܗܘܐ ܓܘ ܒܝܬ ܨܘܒܐ ܕܣܘܪܒܘܢ، ܘܐܚܪ̈ܢܐ ܪܒܐ. ܘܦܪܝܣܐ ܝܗܘܐ ܓܘ ܣܦܪ ܝܘܡܐ ܡܓܠܝܬܐ ܝܕܝܥܐ ܓܘ ܕܘܢܝܐ، ܡܐܟ الأهرام ܡܨܪܝܬܐ ܘأخبار العرب، الدوحة، الوسيط، الزمان، حمورابي، الاتحاد، الشرق الأوسط. ܫܒܘܩ ܡܢ ܫܘܦ̈ܐ ܐܠܟܬܪܘܢܝ̈ܐ ܡܐܟ ܥܢܟܒܐ ܘܥܣܪ̈ܝܐ ܐܚܪ̈ܢܐ. ܒܚܙܬ ܠܗ ܫܡܗ ܡܐܟ ܫܪܓܐ ܡܒܗܘܪܐ ܒܐܢܝ ܫܘܦܢ̈ܐ. ܚܫܝܚܐ ܝܗܘܐ ܠܐܝܩܪܐ ܘܝܗܒܠܬܐ ܕܫܘܟܢ̈ܐ، ܘܠܐ ܬܘܚܡܢܗ ܒܕܒܩܬܐ ܕܐܝܩܪܐ ܕܝܗ ܫܒܘܩ ܡܢ ܟܢܘܫܬܐ ܟܠܕܘ ܐܬܘܪܝܬܐ ܓܘ ܦܪܢܣܐ، ܘܦܪܝܫ ܠܗ ܠܦܝܠܣܘܦܐ ܐܒܪܗܡ ܐܝܟ ܦܪܨܘܦܐ ܟܠܕܘ ܐܬܘܪܝܐ ܦܪܝܫܐ ܒܝܘܡܐ ܕܪܫ ܫܢܬܐ ܟܠܕܘ ܐܬܘܪܝܬܐ 6768، ܕܢܦܠ ܠܗ ܒܢܝܣܢ 2018. ܘܟܪܟܝܘܬܐ ܕܦܪܝܣ، بلدية ܕܦܪܝܣ، ܡܝܘܩܪܐ ܦܪܘܦܣܘܪ ܐܒܪܗܡ ܒܝܪܚܐ ܕܫܒܛ 2011 ܠܦܘܠܚܢܐ ܕܡܘܥܬܪܐ ܠܒܝܬ ܐܪܟܐ ܕܦܪܢܣܐ ܒܟܬܒ̈ܐ ܛܝܡܢ̈ܐ. ܘܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܝܗܒܠ ܗܘܐ ܠܗ ܚܕ ܐܬܐ، وسام، ܘܣܗܕܘܬܐ ܕܡܝܩܪܘܬܐ ܒܫܢܬܐ 2008 ܥܠ ܓܪܐ ܓܘ ܡܛܘܪܢܘܬܐ ܘܣܦܪܝܘܬܐ ܣܘܪܝܝܬܐ. ܒܫܪܝܪܘܬܐ ܡܠܦܢܐ ܦܝܠܣܘܦܐ ܐܒܪܗܡ ܫܥܫ ܠܗ ܥܠܡܐ ܕܡܥܪܒܐ، ܘܡܘܚܝܐ ܠܗ ܡܕܝܢܝܘܬܐ ܘܝܪܬܘܬܐ ܣܘܪܝܝܬܐ ܒܠܘܡܕܐ ܘܡܡܠܠܐ ܘܦܪܣܐ ܕܟܬܒ̈ܐ ܒܠܫܢܐ ܦܪܢܣܝܐ. ܟܬܒܐ ܐܚܪܝܐ ܕܦܪܣ ܠܗ ܝܗܘܐ ܫܘܥܒܕܐ ܥܠ ܡܫܝܚܝ̈ܐ ܕܒܝܬ ܢܗܪܝܢ، ܕܟܪܐ ܝܠܗ ܪܕܘܦܝܐ ܕܚܝܐ ܠܗ ܒܝ ܡܫܝܚܝ̈ܐ ܡܢ ܙܒܢܐ ܣܣܢܝܐ ܘܗܠ ܐܕܝܘܡ ܝܘܡܐ. ܘܗܘ ܩܕܡܝܐ ܝܗܘܐ ܥܛܪܐ ܕܙܥܘܪܘܬܐ ܓܘ ܨܢܥܬ ܐܣܢܚ ܒܫܢܬܐ ܕ1993. ܬܪܝܢ، ܬܫܥܝܬ̈ܐ ܣܘܪܝܝܬ̈ܐ، ܬܫܥܝܬܐ ܕܐܘܪܗܝ ܘܐܪܒܝܠ، 2015. ܟܬܒܐ ܡܫܝܚܝ̈ܐ ܕܒܝܬ ܢܗܪܝܢ، ܬܫܥܝܬܐ ܫܒܝܚܬܐ ܘܕܥܬܝܕ ܥܡܝܩܐ، ܦܪܣ ܠܗ 2014. ܦܪ̈ܨܘܦܐ ܡܫܡܗ̈ܐ ܡܢ ܒܝܬ ܢܗܪܝܢ، ܦܪܣ ܠܗ 2012. صلاح الدين ܘܗܘܡܣܐ ܕܐܝܘܒܝ̈ܐ، 2010. ܘܟܬܒ ܠܗ ܣܦܪ ܝܘܡܐ ܕLe Monde Diplomatique ܥܠ ܗܢ ܟܬܒܐ ܕܝܠܗ ܗܘ ܒܘܫ ܨܦܝܝ ܓܘ ܐܘܐ ܡܠܘܐܐ. ܡܕܝܢܬ̈ܐ ܙܗܝ̈ܐ ܓܘ ܐܬܪܐ ܕܒܝܬ ܢܗܪܝܢ، 2009. ܪܥܝܢܐ ܕܒܪܕܝܨܢ ܘܚܘܕ ܐܡܗ ܥܠ ܒܪܢܫܐ، 2007. ܬܫܥܝܬܢܝ̈ܐ ܣܘܪ̈ܝܝܐ ܡܬܢܘܝܐ ܥܠ ܦܠܫ̈ܐ ܨܠܝܒܝ̈ܐ، 2006. ܬܫܥܝܬ̈ܐ ܒܝܬ ܢܗܪܝܢܝܬ̈ܐ، 1830 ܘܗܠ 1976، ܦܪܣ ܠܗ ܒܫܢܬܐ ܕ2004. ܡܢܬܝܬܐ ܕܦܝܠܣܘܦ̈ܐ ܣܘܪ̈ܝܝܐ، 2003. ܟܬܒ̈ܐ ܕܬܫܥܝܬܐ ܣܘܪܝܝܐ، 2002. ܗܘܡܣܐ ܕܕܩܠܬ ܘܦܪܬ، 1999. ܦܝܠܣܘܦ̈ܐ ܘܡܬܪܓܡܢ̈ܐ ܣܘܪ̈ܝܝܐ، 1997. ܒܝܬ ܢܗܪܝܢ، ܓܢܬܐ ܕܝܘܡܬ̈ܐ ܥܬܝܩ̈ܐ، 1996. ܘܦܝܫ ܠܗܘܢ ܬܘܪܓܡܐ ܚܕܟܡܐ ܡܢܝܗܝ ܠܠܫܢ̈ܐ ܥܪܒܝܐ ܘܬܘܪܟܝܐ. ܦܪܘܦܣܘܪ ܝܗܘܐ ܪܒܐ ܡܪܐ ܣܒܪܐ ܘܒܥܘܝܬ̈ܐ، ܒܥܐ ܗܘܐ ܕܦܐܫ ܗܘܐ ܠܫܢܢ ܐܪܡܝܐ ܣܘܪܝܝܐ ܡܘܩܪܝܐ ܓܘ ܒܝܬ ܨܘܒܐ ܕܐܩܠܝܡܐ ܕܟܘܪܕܣܬܢ، ܘܒܫܢܬܐ 2006 ܡܘܩܪܒ ܠܗ ܬܪܡܝܬܐ ܕܫܬܐܣܬܐ ܕܚܕܐ ܒܝܬ ܨܘܒܐ ܦܪܝܫܬܐ ܬܐ ܒܢܝ̈ ܥܡܢ ܓܘ ܕܗܘܟ ܐܘ ܐܪܒܝܠ. ܡܬܚܡܢ ܗܘܐ ܕܡܓܡܥ ܗܘܐ ܡܒܘܥܐ ܕܬܫܥܝܬܢ ܘܡܪܕܘܬܢ ܘܠܫܢܢ ܦܪܝܣܐ ܓܘ ܡܥܪܒܐ، ܘܣܦܪ ܗܘܐ ܕܗܘܐ ܗܘܐ ܠܢ ܚܕ ܩܢܛܪܘܢ ܕܒܘܨܝܐ ܘܕܘܪܫܐ ܓܘ ܒܝܬ ܢܗܪܝܢ. ܚܕ ܡܢ ܟܬܝܒ̈ܬܗ، ܬܪܓܡܬܐ ܠܐܓܪܬܐ ܝܕܝܥܬܐ ܕܡܪܐ ܒܪ ܣܪܦܝܘܢ، ܒܐܡܪܐ ܝܠܗ ܚܕ ܦܬܓܡܐ: ܐܠܐ ܒܪܢܫܐ ܐܝܟܐ ܕܚܙܩ ܪܚܩܐ ܡܢ ܡܪ̈ܘܬܗ، ܡܨܐ ܢܛܪ ܣܦܝ̈ܬܗ، ܘܥܒܕ ܟܠ ܡܢܕܝ ܒܕܩܐܝܬ، ܗܘ ܒܪܢܫܐ ܡܓܘܒܝܐ ܝܠܗ ܕܫܪܝܐ ܐܠܗ ܒܘܪܟܬܐ ܕܐܠܗܐ، ܘܠܐ ܗܘܐ ܐܝܟ ܐܒܗ̈ܬܐ ܡܝܩܪ̈ܐ. ܗܕܟܐ ܐܘܐ ܒܪܢܫܐ ܓܘܪܐ ܝܠܚܡܐ ܐܠܗ ܚܟܡܬܐ ܕܡܪܐ ܒܪ ܣܪܦܝܘܢ.